ሐያቱ ዐዱ ለአውዐላ ምን ሽፍሩ ጽላሉት እድንያ ለትጥዕም ምከራ። ሐልፋ ለቀዳም ግል ዐማር ንዳሌ ከዱረት ግል ትሽነን ወልጥዐም ግንዳሌ እምበልሃ ምን ብና ለሀበትነ ወዓጭምና ኢንዓሬ። ክል መዋጥን ርሑ እግል ለቅደር ወመናበረቱ እግል ለአስኔ ዲብ ክል መጃል እንዴ አተንከበ ሸቄ። እሊ መጃል እሊ ክመ ነፈር አውመ መዋጥን ለሐረዩ አግቡይ እንዴ ነስአ አስክ ሰርገል ባጽሕ ጅህዱ ወዴ። ምስሉ ለገይስ ወዲብ መናበረቱ ሙስተቅበሉ ለአተንከበ ወራት እሻቄ ለትወቀለት ደረጀት ባጽሕ ዲብ ሀላ፣ ገሌ አንፋር ሄኒ ለኢናስብ ምስሎም ጀሃዝ ሰበት ለሐሩ ዲብ ፈሽሎ እንርኤ። ከዮመቴ እት መጃል ሐርስ ፍሩራም ለህለው አንፋር እግል ንርኤ ቱ። መጃል ሐርስ ፋይሕ ወመትመዳድ ለቡ እብ ግብአቱ፣ እግል ትሽቀዮ ወእብ ለትፈናተ አብሱር ለጠልብ ቱ። ገሌ ዲብ ዕጨይ፣ ገሌ ዲብ ሐርስ ከረም፣ ገሌ ዲብ አክረት ወአሸርዐት ወገሌ ዲብ መጃል ጀራዲን እንዴ ፈረረው ዲብ ጅህድ ድቁብ ለአቱ። ምን እሎም ለሔሳ ወሜዛንየት ሰኔት ረከብከ ምን ገብእ፣ ለተአወድዮ ወለተአገድዮ ሄኒ ወራት ጀራዲን ቱ። ለእቡ ለትሐረ ሄኒ ዲብ ሰነት ምን ሰለስ እስክ አርበዕ ወክድ አውመ ሙስም ሰበት ረክብ። እሊ መጃል እሊ ፋይሕ ወእት ዐድነ ኤሪትርያ ብዝሓም ሐረስቶት ለልትናፈዕ እቡ ሰበት ገብአ፣ ዮም ምና ዲብ ምዴርየት ድጌ እዳረት ደዋይሕ ተክረሬት ለህለው ሐረስቶት እግል ንትናወል ቱ። እሎም ሐረስቶት እሎም እግል ዝያድ ፍገሪት ዲብ መሕበር ክምኩማም ምንመ ዐለው፣ እብ መሕበር እተዮም ወነቲጀቶም ዲብ ለህጎገ ሰበት መጽአ ላኪን እብ ብሕተ ጀረበው። ኦሮ ምን እሎም ሐረስቶት እሎም ሐረስታይ መንሱር መዐልም ቱ። ሐረስታይ መንሱር እብ ዕምር ሻብ ወተጃርብ መከይፍላይ ወሸቃላይ ቱ። እሊ ገብእ ዲብ ሀላ፣ ሰልፍ ምንባሕ እንዴ በገሰ ክምሰል ሸቃላይ ኩዳር ወሰዋግ እት እንቱ፣ ምስል ብዙሕ አትቃባል ዲብ ወራት ጀራዲን እግል ልእቴ ጀረባ። እትሊ ጀራዲን አነ ገብሊ 6 ሰነ ወለ 7 ሰነ እትሊ ጀራዲን እብ ሰርቱ፣ እብ ሽርከት፣ እብ ገሌ ገሌ ሽቃ አስተብድዮ ቀደሙ፣ በናነ እብ ተርሒል እሸቂ ዐልኩ። ከሰዋግ ከይሱዝ እንዴ ወዴኮ አስመረ እንሰር ወዲብ መካዝን ወዲብ እሊ ከዳር ዲቡ እሸቂ ዐልኩ። ላኪን እዜ ገብሊ 6 7 ሰነ ረከዝኮ ወእተ ሸቁል አቴኮ። ወአወል ጀርዲን ዲቡ ለአቴኮ ለጀርዲን እሊ ቱ። እተ ሸቁል። ወጀርዲን ፍዕለን ዶል አቴኮ ዲቡ ለምድር እዜ ዲቡ ህሌነ በዲር ናይ ከዳር ዐለ። ወለበናነ ኬን እትጃህ ዐለ። 20,000 ሸትለት፣ 18 አይሱዙ ዶል በጽሐት፣ ሐተ መሌታን ውሒዝ መጽአው። ምን እለ ወተሐት ነስአየን፣ ዲብ 23 ኩንታል ሰነት ወሰለል ሰነቴን ዲብ አትረፈየን። ምን ጀዲድ እንደ ሐፈርና፣ እንደ ወዴና፣ እንደ አስኔና ለሽቁል፣ ላኪን ለአርድየት፣ ምነ አርድየት በዲር ለዐለት እዘ ማሻአላህ አሕሰን አርድየት ወጠመ ሀበየ ወአይ ሓጀት እንተ ሂባ ከመ ትርእያ ሌጠ። ሐቴ ኢትሐዜኒ እምበል ሽቁል ወሐቴ ኢትሰትርኒ። ሐረስታይ መንሱር እምበል ጀራዲን ለወድዮ ሸቁል ለአካኑ ጀፈር ውሒዝ ሰበት ገብአ፣ እት ክል ከረም እብ ዋሒዝ ጀራዲኑ ዲብ ልትገሌ ወህቱ እብ ሰብር ወኤማን ለተርፈት ዲብ ለዐምር እስክ እላ ጅህድ ወደ ሀላ። እሊ ሐረስታይ እሊ፣ ሕኔት ለወራት እግል ሕኩመት፣ ውዛረት ሐርስ ወለትከስሰ ጀህት ሐድጋ፣ ኖሱ እብ ሸቃለ ዲብ ልትፈረር፣ እግል ውሒዝ በርከ ዲብ ልትካረፍ ዲብ ጸገም ትሩድ ሀላ። ናይ ውሒዝ ይአቤኩነ ወለ ሓጀት ቀዳ ወቀደር ቱ። ወሙምክን ኼር ናይነ ብድዩ፣ በኼር ናይነ ብድዩ እብለከ። ለአርድየት በዲር ገውየት ዐለት፣ ወአርድየት ከመ ጸዓት ዐለት፣ ወማን ሐጀርየ ዐለት። ጢንየ በልሰየ። እዘ ምን ፈቴ ሙምክን እሊ ኩሉ ለከሰርናሁ ናይ ስኒን ዲ ሐተ ሰነት ለህይበናቱ። ወለአርድየት አስነየ እምበር ይአክረበያኒ። ላኪን በስ እዘ እግል ልትገመ አለቡ። እዘ ቱ እግል ይምጸእ ጅሁድና እንወዴ ዲብ ሀሌነ። ሸዐብከ አባራ ፍትጉለ ረሒብ ተርፈ ኖካይ ምን ደብር ወዐሪብ ሕበር ተሓወረ ሔሳስ ወመዓር ወሐሊብ። ቃውን ሐብሩ እግል አምር ለሰአላ ሓይስ ሌጣቱ ዐዱ ለአውዐላ ምን ሽፍሩ ጽላሉት እድንያ ለትጥዕም መከራ። ሐልፈ ለቀዳም ግል ዐማር ንዳሌ ከዱረት ግል ትሽነን ወልጥዐም ግንዳሌ እምበልሃ ምን ብና ለሀበትና ወዓጭምና ኢንዓሬ። እቱ ጠብዓን 4 ሰነት እንዴ ደክሸነ፣ ሕርሻ አሰአነ፣ እዳረት አሰአነ፣ ኩሉ ዲቡ ደመንዳትነ ዲቡ ህለ። ወስክ አካን ሰገን በጽሐነ፣ ኩሉ በጽሐነ፣ ሐተ ምኖም ነቲጀት ኢረከብናኒ። ነስኦ ሰኒ ርቡመ ለሐዞ ምስልነ ኢተዐወተውነ። አክር ዮም ዓመት ካን ናይ ሰገን መጽአኩም እለ ኦኬ እንዴ ሀበውነ፣ ዮም ፈጅር እንደ እምብሎም ለቅያራት መጽአዮም ይሰልጤናኒ። እዜ ወዓመት ዶዘር ናይ ትጃሪ ረከብነ። ሕርሻ ወእዳረት መሀንድስ ሀበውነ። መሀንድስ እቡ እንደ ወዴነ፣ አልሙሂም 85 ሳዐት ሸቄነ። ወለ85 ሳዐት እግለ ሕሊል ፍዕለን አንፈቱ አቀየረቱ። እዘ ሐቆሁ ረምለት ሰበብ ገብአ በልዐዩ። እዘ ምን ጀዲድ እበ ስምጠ ገርሀትነ አካን በትከ። ለማይ እንደ ገይስ ዑማል እንደ አብጸሐነ እብ ዐረክብ ወእብ ሐጹር ደብአናሀ። ምስለ በርዱ ይወስድ እንደ ቤና ፎልዮ ወመሸመዓት፣ 600 መሸመዕ እንደ ደረብነ ረአሰ ሖጸ፣ ለአካን ለፈትሐት በርዱ ዓለጅናሀ። ወዜመ በስ ዲበ ገሪብ 15 ዮም ብነ ወለ 20 ዮም ምነ ረአሰ ጋይሳም ህሌናኒ። ላኪን ለሕሊል እበ ለአዜ 100% ጌሰ ምኒነ እምብል። ሓፈሻዊ ጻዕሪ ሓረስቶት ወነንቲ ጀራዲን ኣብ ተኽረሬት ወን ኣብ ድንስ ዞባ ድገ ሓረስቶት ኣብዚ ዘለውና፣ 246 ሓረስቶት ኣለውና። እዚኦም ሓረስቶት እዚኣቶም፣ ኣዝዮም ብማሕበር ደረጃ ተወዲቦም ዝነጥፉ፣ ኣብነታውያን ሓረስቶት እዮም። እቲ ናይ ልምዓት መስመሮም ብዝምልከት ከኣ፣ እቲ ዘለዎም ናይ ልምዓት መስመር 2600 ሄክታር ስፍሓት መሬት፣ ተዓዲሎም ኣለዉ። ካብዚ 2600 ስፍሓት መሬት፣ እቲ 2100 ሄክታር ኣብ ልምዓት ኣሕምልትን ፍረታትን ኣሎ ማለት እዩ። እቲ 500 ሄክታር ከኣ ገና ዘይለምዐ፣ ብሕጂ ዘለምዐ ማለት እዩ። ሕጂ እቲ ቀንዲ ናይ ልምዓት መስመሮም ዘሎ ኣብቲ ናይ ኣሕምልቲ ኮይኑ፣ እቲ 70% ሕዚ ዘሎ ናይ ኣሕምልቲ ልምዓት ኣለዎም ማለት እዩ። እዚ ናይ ኣሕምልቲ ልምዓቶም ከኣ፣ ካብ ወርሒ 10፣ ወርሒ 11 ጀሚሩ ክሳብቲ ዝቕጽል፣ ጥሪ፣ ለካቲት፣ መጋቢት ዘሎ ዘፍርዩሉ ኩነታት ኣሎ ማለት እዩ። ሕጂ እንታይ እዩ፣ እዚኦም ሓረስቶትና፣ ኣዝዮም፣ ብዝተዋሃደ መልክዕ ናይ ልምዓት መስከሮም ብማሕበር ደረጃ ተጠርኒፎም፣ ይካየድሉ ማለት እዩ። እብ ብሂል ውዛረት ሐርስ ወአንፋር አማር እቅትሳድ እንስዮት ድዮ ልብሎ ዲኮን፣ እስክ እላ እግል መንሱር ወብዕዳም ሐረስቶት ለወደዋ ሰደይት ይህሌት። ሐቴ ለሰድዋ ህላ ምን ገብእ ረአይ ሌጣ ቱ። እሊ ህኒ ኖሱ ከረም እብ ግዲዳ ወሓይዝ ዲብ ልትካረፍ ለአከርም። እሊ አክል አይ ደማን ለቡ እት ርሑ ክምሰልቱ ለርኤካ። ርሕከ ደማንከ ምን ገብእ እግል ትትዓወት ክምሰል ቃድር ሸክ አለቡ። ሸቁል ኦሮ እግል ትእተ ዲቡ ወምኑ እንደ በገስካ እግል ተአፍግር ምኑ እቱ ሄኒ ላዝም ቱ። ከሐረስታይ መንሱር ወሐረስቶት ይዕብዮ ጀራዲን ጀፈር ወሓይዝ ሰበት ሀለ ጀራዲኖም ዝያድ ሰደይት ምነ ትከስሰ ጀሀት ረክበው ምን ገብእ፣ እት ለትወቀለት ደረጀት ክምሰል ወበጽሐው ሸክ አለቡ። ንሕና አወል በናና ወበሰል ወጠማጥም፣ ብርጪቅ፣ ኩሉ ከዳራት እንሸቄ። ላኪን ኩሉ መዋስም ብዲቡ። ዜመ እንደ ሐረስነ ለምድር ኩሉ እንደ አዳሌናሁ፣ ሐበት ኢለከፍናነ፣ እበ ኢለከፍነ ሚተ። አኪድ ተሕሊል ወላ ሰማን ዒለብነ፣ ሰነውየን ለሕሊል ደፍነን። ዮም ዓመት ድፉናት ይህለያኒ። በነፍሱ ልከረም ዮም ዓመት ደዒፈት ህሌት ይህሌትኒ። ወለማይ ልሑድ ለመጽአ ከማን እበ ሸቁል ለሸቄናሁ ገበይ ጻብጠ። እዘ ምን እለ ወሐር፣ እግል ኩሉ ዱላም ወምድርነ ሕሩስ ጃህዝ ህለ። ውዱባም ህሌነ። ወእዘ እበ በናና አልሐምዱሊላህ ምነ 23 ኩንታል ለቤልኮከ፣ ለ6 አይሱዙ፣ ለ7 አይሱዙ ባጽሓም ህሌነ። ወአልሐምዱሊላህ በአሕሰን ደረጀ ሰኒ ህሌነ። ሕጂ እንታይ እዩ፣ ካብ እቲ ፖሊሲ ናይ ሚኒስትር ሕርሻ መሰረት፣ ንኩሎም ሓረስቶት ናብ ኣብነታ ንቀይሮም ዝብል እንድዩ። ሕጂ በዚ መሰረት፣ እዚኦም ሓረስቶትና፣ መብዛሕትኦም፣ ብፍላይ ኣቶ መንሱር መዓልምን የዕብዮ ጸጋይን ካብቶም ኣብነት እዮም ኢልና ንጠቕሶም ሓረስቶት፣ ዝጥቀሱ እዮም ማለት እዩ። ምኽንያቱ ዝተወሃሃደ ናይ ልምዓት መስመር ኣለዎም። እቲ ብሚኒስትሪ ሕርሻ ዝወሃብ ኣስተምህሮ፣ ጎስጓስ፣ መምርሒ መሰረት ተማእኪሎም ስለ ዝኸዱ፣ እቲ ናይ ልምዓት መስመሮም ኣዝዮም ዝማዕበለ ማለት እዩ። ንኣብነት፣ ኣብዛ ናይ ኣቶ መንሱር መዓልም ምስ ንርኢ፣ ኣብዚ ዘካየዶ ናይ ልምዓት መስመር፣ እቲ ሓድሽ ዝኾነ ቴክኖሎጂ ናይ ምትእትታው መደባት ኣለዎ። ከም ሶላር ናይ ምትእትታው እቲ ናይ ጸዓት ክውሕስ ስለ ዝግባእ፣ ብተወሳኺም ኣብቲ ናይ ምድኳዕ መስመሩ፣ ካብ ሩባ ባርካ ዝርከብ እቲ ላዕለዋይ ቀጸላ ሓመድ ብምእካብ ኣብ ግራቱ፣ ኣብ ባናና ናይ ምድኳዕ መስርሕ ኣሎ። ካልእ ኸኣ ኣብቲ ናይ መስኖ ማይ ኣሰታትያ ኣጠቓቕማ ውህሉል ብዝኾነ መንገዲ ማይ ከይባኸነ ኣብ ግራት ኣብቲ ተኽሊ ባናና ወይ ከኣ ኣብቲ ኣሕምልትን ፍረታትን ከም ዝበጽሕ ገይሩ ይሰርሕ ኣሎ ማለት እዩ። አባይ ወርኢካ ለአምዕል ሰከዩ፣ ሀጋ ከም ቅራር ፋጋ ለዐርቀዩ፣ ሸዐብካ አስባታት ምድር ምብላሱ ወቀዩ። ሸዐብካ አባራት ፍትጉል አረሒብ፣ ተርፋ ኖካይ ምን ደብር ወዐሪብ፣ ሕበር ተሓበላ ሔሳስ ወመዓር ወሐሊብ። ምክልኻል ባልዕ ይገብር ነይሩ። ብፍሉይ ግን ኣነ ኣብዚ ከም ዝተዓዘብናዮ፣ ኣብዚ ናይ ምዕቃብ ሓመድ ስራሕ እቲ ዝዓበየ ስራሕ ሰሪሑ እዩ ነዚ ሩባ ባርካ ንጀርዲን ንምድሓን ማለት እዩ። እዚ ኸኣ እንታይ እዩ? ዓመት መጸ ጎድኒ ጎድኒ ማይ እዩ ዝኸይድ፣ ሓመድ ይገብር፣ ብትራክተራት እዚ ዓዊር እንዳምጸአ፣ ቦታ እንዳሓዘአ ገማግም ሩባ ሕጂ ከም ዝሓዊ ገይርዎ። ናቱ ኣብነት ብምርኣይ ከኣ እቶም ኣብቲ ገማግም ሩባ ባርካ ዝርከቡ ዘለዉ፣ ብፍላይ እቶም 18 ሓረስቶት ከም ዝበራበሩ ገይሮም ማለት እዩ። ካልእ ከም ኣብነት ንጠቕሶ ግን ናይቲ ሩባ ባርካ ኣዝዩ ምግራብ ኣገዳስነቱ ዝገበርናዮ ሓደ ናይ 10 ሄክታር ዝኸውን በቶም ኣብኡ ዘለዉ ኣብነታውያን ሓረስቶት ተሓዚኡ ናይ ምግራብ ቦታ ተወሲዱ ናይ 3 ዓመት ገይሩ ኣሎ። 1500 ወርሓዊ እንዳኸፈሉ ዋርድያ ገይሮምሉ። ኣብኡ ዘሎ ግራብ ኣይትንከፍ ኣየብል ስለ ዝኾነ፣ ከምዚ ንዕዘቦ ዘለና ድሒርና እውን ንሪኦ፣ ሩባ ባርካ ንዕኡ ከይተንከፎ እንዳንጸሎ እዩ ዝኸይድ ዘሎ። እቲ ቀላጥ ዝኾነ መሬት ግን ክብሕጎግን ክበርስን ንርኢ ኣለና። ናህና ቀንዲ ጻዕርና ዘሎ ንብሎ እንታይ እዩ? እዚ ምጅራፍ ናይ ምዕቃብ ሓመድ ስራሓት ዝግበር ዘሎ ስራሕ ግዝያዊ ስራሕ እዩ። እቲ መሰረታዊ ዝበሃል ስራሕ ግን ላይፍ ፌንስ፣ እዚ ኸኣ ህይወት ዘለዎ ሓጹር ምግራብ ማለት እዩ። እቲ ንሕና ንጸምደሉ። እዚ ኸኣ እንታይ እዩ? ቦታ እቲ ገማግም ሩባ ባርካ ዘሎ፣ ከምዚ ቀዲመ ዝበልክዎ፣ ካብ 30 ክሳብ 50 ሜትሮ ብውሕዱ፣ መንግስቲ ዝብሎ ክሳብ 700 እዩ ነይሩ። ንሱ ካብ ዘይተግበረ፣ ለሚዑ ዘሎ ግን መሊሱ ከይጠፍእ፣ እቲ ዘሎ መሬትና ከይንስእኖ እንተኾይንና ግን፣ ኣብቲ ገማግም ሩባ ባርካ ዘሎ ካብ 30 50 ሜትሮ ካብ ማሕረስ ናጻ ክኸውን ኣለዎ። እንድሕር ተዓቂቡ ከኣ ኣግራብ፣ ባህርያዊ ኣግራብ ክበቑሉ ይኽእሉ እዮም። ኣገዳስነት ዘለዎም ኣግራብ፣ ዓበይቲ ኣግራብ፣ ከም በዓል ማንጉስ፣ ዋላ ዓርኮብኮባይ፣ ከም በዓል ዓዊር ዝኣመሰሉ እንተ ተተኺልና ከኣ፣ እቲ ኣብቲ ናይ ምክልኻል ፍግሪ መሬት፣ እቲ ኣብዚ ከባቢ፣ ኣብዚ መስመር ሩባ ባርካ፣ ኣብ ገለ ቦታታት፣ ኣብ 18 ሰብ ጀራዲን ግራውቲ ውሕጅ መስመር ስሒቱ ብምኻዱ፣ ካብ መስመር ካብቲ ካናል ብምውጻቱ ዳሜጅ ወይ ከኣ ጉድኣት ኣውሪዱ ነይሩ። ነዚ ጻዕርታት ንምፍዋሱ ካብቶም 18 ሓረስቶት ሓደ ኣቶ መንሱር መዓልም ስለ ዝነበረ፣ ብግንባር ቀዳምነት ነዚ ጉዳይ እዚ ዝመርሕን ዘወሃህድን ስለ ዝነበረ፣ ካብቲ ዝተገበረ ጻዕርታት ሓደ እንታይ እዩ? እቲ እዞም 18 ሓረስቶት ብሓባር ተጠርኒፎም መጽናዕቲ ንክግበርን ኣብቲ ቦታ ብክኢላታት ሕርሻ መጽናዕቲ ተገይሩ ፍወሳ ንክግበር ብዘቕረቦ ጠለብ መሰረት፣ ኣብዚ ሩባ ባርካ ክኢላታት ሕርሻ ንዞባ ድገን ናይ ዞባ ኢንጂነራትን ብምምጻእ ኣብዚ ቦታ መጽናዕቲ ተኻይዱ፣ ኣብ ክሳድ ቦታ ብኮንክሪት ብጋቦን ዝተሰርሐ መሕነቂ ሩባ ንክስራሕ ተሓሲቡ። እቲ ዝነበረ ዋጋታት ልዕሊ 2.45 ሚልዮን ስለ ዝነበረ፣ እዚ ኸኣ ምስቲ ዓቕሚ ናይቲ ሓረስታይ ተሳንዩ ክኸይድ ስለ ዘይክእል፣ በቲ ዓቕሞም ናይቶም ሓረስቶት መሰረት ብ240 ሺሕ ንክስራሕ ጠለብ ስለ ዘቕረቡ፣ ነዚ ምርኩስ ብምግባር፣ ብሑጻ 12 ሜትሮ ዝኸውን ንውሓት ዘለዎ፣ 12 ሜትሮ ንውሓት ዘለዎ፣ ንላዕሊ ቁመት ከኣ 2 ሜትሮ ዘለዎ ጀሪፍ ናይ ሑጻ ብምስራሕ፣ ከምኡውን ኣብቲ ገማግም ሩባ ኣግራብ ብምግራብ፣ ሓመድ ማይ ንምዕቃብ ኣግራብ ብምግራብ፣ ብተወሳኺም 2 ሜትሮ ዕምቆት ዘለዎ ከትሪ ብዕንጨይትን ብፎልዮን ባናና ብምትካል፣ እቲ ናይ ምክልኻል መስመር ንክስራሕ ተሰሪሑ ኣሎ ማለት እዩ። ሕጂ ኣብዚ ዝተገበረ ብማሽነሪ ዶዘር ዝተደገፈ እዩ። ናይ 85 ሰዓታት ከባቢ 255 ሺሕ ናቕፋ ዝወደአ እቲ ቀዳማይ ፌዝ ፍወሳ ገማግም ሩባ ባርካ ጀራዲን ተኻይዱ ኣሎ። ኣብዚ ኣቶ መንስር መዓልም ብፍላይ እቲ ኣዝዩ ልዕሊ 60% ኣክቲቪቲ ዝነበሮ ኣብ ምውህሃድን ኣብ ተወፋይነትን ከም ኣብነታዊ ሓረስቶት ኮይኑ ከካይዶ ዝጸንሐ ነይሩ ማለት እዩ። እዚ ኣብቲ ናይ ምፍዋስ ገማግም ሩባ ጀራዲን ዘሎ ብዝምልከት እዩ። ብኻልእ ከኣ እንታይ ኣቶ መንሱር መዓልም ኣብ 2018 ኣብዚ ናይ ውሁድ ምክልኻል ባልዓት ቀንዴል ተጠቂምካ፣ ላምባ ጌርካ ቀንዴል ተጠቂምካ ናይ ምክልኻል ከም ኣብነታዊ ኮይኑ ኣብ ግራቱ ብምስራሕ ነቶም ካልኦት ሓረስቶት ከም ኣብነታዊ ኮይኑ ዝጥቀስ ሓረስታይ ንዞባና እዩ ማለት እዩ። ለጌሰ ባጼሕ ወለትገሰ ጠፌሕ ክምሰል ልትበህል፣ ክል ነፈር ሸቀ ምን ገብእ ወክድ ሊሪም ወለቅረብ ክምሰል ልትዐወት ሸክ አለቡ። ከእሎም ሐረስቶት እሎም እበ ትተቅደሮም ጅህድ ትሩድ ወዱ ሰበት ህለው፣ እግል ርሖም ሌጠ እንዴ ገብእ እት ሀወኖት ዐውል ወአስዋቅ መካልቅ በክት ሽቁል እግል ብዕዳም መዋጥኒን ህኒ ዶር ለገዱ ህለው። ምን 2000 አሰብዴኮ ወዲብላ አካነት ኩንተራት ገለመሌ እንሸጋገ ዐልኮ፣ እንሰር ዲብሊ ወድ መዐልም መአኮ። ወድ መዐልም ባኩ ደባረ ለሸጌነሃ፣ ኩንተራት ለሸጌነሃ፣ ባኩ እንደም ወሳስል ዐልነ፣ አክረተ ሄኒ፣ አምሰለለ ናይ ወክልነ ግትግበእ እግልዬ ቤለኒ። ወመርሐባ እቤሉ ወናይ ወክልነ ጠብዐትኩ ባኩ። አልሙሁም፣ ዳርገ ሰለስ ሰነት ነከለስኩ፣ ዲብ ራብዐይት እገይስ ህሌኮ በለተ እዴ። ወብለ ወክልናዬ ብዲር እንሰር ዲብ ሕሊል ዐልነ። ለበናናና ወእየ ሓጃትና እተ ረአሰ ሕሊል ዐለ። ወሂድ መጣ ከለበናና ናየ ሕሊል ኩለ ገለየ ምኒነ። ወፋዲ ተርፈ ምን በናና። ፋዲ ክም ተርፈ እለ እርድየት እለ ቃባት ዐለ ዲበ ገለመሌ። ዲበ ቀይቱ ገለ ገባበበ ዲበ ወምነ እንሰር ፈገርነ። ዲበ እንሰር ክም ፈገርነ እለ በናን ተክለ ዲበ። ዲር በሰል ወደ ዲበ ወክብደ በሰል ዲቡ እለ በናን ተክለ። እለ በናን ዲበ ተክለ ወምስለ እንዋስል ለውሂድ በስ ህቱ እስክነ ቀንጥ ወአነ በረ እንፈግር ምኑ። ህቱ እስክነ ቀንጥ ወአነ በረ እንፈግር ምኑ። ዐዲል ክደ ዲብ ነጌብ አተንከቤነ። ዲብ ነጌብ ክም አተንከቤነ፣ አልሙሁም ለጫብለት እኪት ታውሚታት ባይሀነ ወቋሄነ በስ አለ ከሪም ጠዋል በስ አነ እትያ ቤለ ወአተየ። ወዋሰልነ እባነ። አስክ እለ ጠሪቀት እደ ማሻአላህ ትባረከላ አነ ወህቱ ግሩም ንትነባበር ህሌነ። አልሐምዱሊላህ፣ ዕያልነ ግሩም ነነብር ህሌነ። ምን ባኩ ተንከብኮ ወእስረቼ ማሻአላህ እብ አየ ጠሪቀት እቡ ከድረዋትነ እለ ታት አስክ እለ ሀድረ አታምር ህሌነ። እንሰር እንደ ሸቁ፣ ዳይመን እንሳን እንደ ሸቄ፣ ልእንሳን ለሸቃላይ ወልእንሳን ለንፍዐ ምን አወሉ እሙር ቱ ወምነ ሐየቱ። ሰበብ እሊ ሰበብ እምሮም ለከስላን ላይ ንትበእሱ፣ ክነይ ትውዴ፣ ክነይ ትፍዐል ዮም ምስልነ እንተ ፈጅር ናይካ ትፈጅር ለሃ ወግላ ወኖስ ኖሶም ነትወዳድሮም። ለጉዳም እዜ ግስምያት ነይቦም፣ ምን እሊ እንታጅ ክነ ብኩም፣ ምን ክነ ክነ ብኩም። ብዛት እዘ መሰለን በናነ በል። እለ ንምረት ኦሮት ሀይባ፣ ዲብ ዐረብየት ኩሉ ማለ ጸን ተዕምል ለው ፊ ልኪሎ 10 ሪያል። ያኒ 50 ኩንታል ወጸዐነ 500 ሪያል ናይ ሻሂ ተይቡ። እዘ ለህይ ለህይ እንደ ረአ፣ ለህይ ለህይ እንደ ረአ፣ ኩሎም ለሐፍኖ ወኩሎም ሞራር ወዱ፣ ኩሎም እግል ልሽቀው ፈትኖ። ወብእክላስ ሚነ ወለዐል ለዐቁበ ግሚ ግለ ናዩ። ግለ እንዴ ኢትገብእ ግለ ርሐቶም። ሐበት እትውደቅ ወትትበላዕ ወትጊስ ይዐዱኒ። አስክ እተ ዐረብየት ኢበጽሐት መስኡልየቶም ተ። ከላ እበ ነስተፊድ ምኖም ወህቶምመ ነፍዖም። ከም ብልጫታት ኣብዚ ኣባጊዕ ነፍሪ፣ ከፍቲ ተወሳኺ ማለት እዩ። ካልእ ከኣ እዚ ፎልያ ናይ ደኣከብናዮ ካብዚ ባናና ድወጸ ርስሓት ድማ ኣኪብና ኮምፖስት ኢና ንገብሮ። ሕጂ ኮምፖስት ጌርና ኣለና ኣብቲ። ፍንቲት ክል ነፈር ወሐረስታይ ሄኒ እተይ ሰኒ እግል ልርከብ ገብአ ምን ገብእ ሰልፍ ማሉ እግል ሐልል ሀላ እግሉ። ክል ሓጀት ውጅድት እግል ትግበእ ሀላ እግላ። እሊ ለበህለት ሄኒ ሰልፍ ወቀደም ክሉ ለሀላ ሐቅ ሸቃላይ ቱ። ሸቃላይ ቃሊ ሰበት ገብአ እት ወክዱ እግል ተህቦ ሀላ እግልከ። ሐረስታይ መንሱር መዓልም ምነ እብለ ሓለት እለ ለልትአመሮ ሐረስቶት ኦሮቱ ብህላም ዐልነ። እሊ ሐረስታይ እሊ እግል ሸቃለ ለህበቶም እንዴ ኢዘፍፍ ክም ዳፍዖም ኖሶም ለምስሉ ሸቁ ሸቃለ ልሽህዶ ህለው። በስ አሀም ሓጀት ዲብ ሽቁል አማነት ወእክላስ ወሐቅ ዓምል። ሸቃለ እሊ ምንካቱ፣ ምነ ጽብጠትካቱ። ምን ሸቃለ እንተ ምን መስኡሎም ሐቆ ጸበጥከ ወምስሉ ሐቆ ትፋሀምከ፣ ህቱ ከምስሎም ሐቆ ፋሀመ፣ ግላ አርወሐቶም ግላ ከማሕ ሰበት ላይካቱ። ምንካቱ ለአካይደ ልብል ሸቅለት ኖስከ እንተ ጻብጣቱ። ሽቁልከ እተ ነፍሱ መድቡጥ ወሙክልስ ወሳድቅ ምን ገብእ፣ ህቶምመ ከምሰሉቱ። ወተልፍ ወትደውር ምን ገብእ ምስልከ ለፎ ወደውር። እዘ ለሽቁል ምንካቱ። ማሻአላህ፣ በስ አነ ምን ማ ዲቡ ተንከብኮ፣ እብለ ለሀበቼ ህቱ ለለህይበኒተ፣ ዲብ ናይ እንትል ሸህርየቼ እንዴ ቤለ ዲበ እንዴ ቀየመ ባጢር ምኜ ኢኮን፣ እብ አይ ጠሪቀት ዲብ ናይ እስረቼ ለትገብእ። ኩሉ እበ ማሻአላህ ልትነባበር ባኬ ወልሳዐድ ባኬ። ወለናይካት እንዴ ቤላመ እበ ባጢር ምኜ ኢኮን፣ ምን ዐለ ናየ ለይሀቤኒተ፣ ምነ ተሐት ሀይብ ይአምርነ አነ። ወአልሐምዱሊላህ ምን ዲብ ከሽነ እምበል በዓፍየቼ እስክ እለ ሐድረ እዴ። እበ ናየ ህቱ ለሀይበኒተ ምስል እስረቼ ምስል አይ ሐየቼ እበ ከሽ ወደ ህሌኮ። ምን ካልእ እንዴ አትቤኮ አልሐምዱሊላህ ልቡይ አነ። ወእንዴማ ወዴና ሰልፎታት ብልታት ምነ ቀይተ ደሐን ህሌኮ በህለት አነ እበ ኖሼ ለአምረ እበ። እተይ ሐርስ እብ ለትፈናተ ወራት እግል ልጠወር ለቀድር ወለትፈናተ አጅናሰ ዝርእ ዲብ ዝርእ ወእት ቀይር ጌስከ ምን ገብእ ለትረክቦ ነቲጀት እብ መቃብሉ ዝያድ ኩሉ ገብእ። መሰለን፣ ዲብ ለልትዘረእ በሰል፣ ኮመዶር፣ በናና፣ ሌሙን፣ በርበሬ ምነ ዲብ ድጌ ለልትዘረእ አዝረቱ ቱ። እት ክል ወክድ ሙሱም ቀያርከ እግሉ ምን ገብእ ህኒ ዝያድ ፍገሪት ረክብ በህለት ቱ። እዘ ዱሉይ ለህሌኮ ለዋል አርድየት ለምግብ ህሌት፣ ሌት 10 ሄክታር እግል ጠማጥም ዱሉይ ሀሌት። እንሰር 8 ሄክታር ህሌት፣ አድረ እትለ ዮሜን በሰል እግል እልከፍ እግላት። ምን ኬን ከማን ህሌት፣ ምን ኬነ አርድየት ሸጠት እግል ሀባት። ዱፍሮ። ኩፉላ ህሌኮ፣ አልሙሂም አካን ይሐድግ ምናኒ። ወጃይዝ እለ ዐወሊና ወንሕነ በስ እዜ፣ እለ እስክ ዋሕድ መስከረም ሐቆሁ፣ መቶራትነ ቱቦታትነ ኩሉ ፋግር ለአምበር አርበዕ መቶር ኩሉ ከደን አፍገርኩ። እንዴ ታከነ ሽቁልነ ንዋስል ቱ። ዮም ዓመት ዛት ሐተ ሸቅለት አለብ ነዲፍ እለ ምድርነ ጃህዛም ህሌነ። ዕፉን ከኣ ኣብ ከናለ፣ ኣብ ከናለ ንዘርኦ ከናለታት ነተን ከፍቲ ይጠቕመና፣ እንደገና ሸዊት ይብላዕ። ኣብኡ ግን ብዙሕ ኣይብለኳን እዮም፣ ጨራሩ ርጉማት ኣለዉ፣ ሓለዋ ብዙሕ የድሊ። ካልእ፣ ባናና ፈለማ ይኹን ዘርኦ ከለና ኢንተርክሮፕ ንገብረሉ። ማለትሲ ወይ ዱባ ድዩ ወይ በርበረ ድዩ ወይ ምስ ኮሚደረ ድዩ ንዘርኦ። ስጋዕ 4 ወርሒ ብሓንሳእ ኸይድ። ድሕሪ 4 ወርሒ ዘቢርና ባናና ጥራሕ ተርፍ ማለት እዩ። ሐረስቶት ምዴርየት ድጌ፣ ክም ኦሆታይ ለእምብሎ ሸቁል እተይ ሐርስ ረክቦ ምንመ ሀለው፣ ክም ኢፋሎታይ ላኪን ምስላ ልትዕቦ ተዐብ ሰደይት ውዛረት ሐርስ ወመሓብር ሰበት ጠለቦም ዝያድ እዴ ገብእ ቶም ሀሌት። ዲበ ናይ አይ ሐየት መራቀበት ወገሌ መራቀበት ማሻአላህ ህግያ ልቡኒ። ግሜ ዲብ አየ ጠሪቀት ለህሌት እበ ዋስል ምስሎም። ዓምል ሀድረ ዛቱ ንፈግር ህለ። ናቅሰት ህሌት ገብአት ምን ገብእ ለዮምየቱ ለአተምሞ ከለህይቡት። ዲብ ናይ ኦሮከ እንተ ለህሌከ በኩት ለጠምር ኢኮኒ። ዲበ ናየ እንተ ለትጃር ጉሊታት ወአይ ሓጀት ዲቡ ንቁሳት ዓምል ምነ ናዩ ለዐል ምን ኢለህይቡ ምነ ተሐት ኢለህይቡ ነደህነ እግል መንሱር እንዴ እምበ ኢነአሰኔኒ። ወእግል ብዕድ እምበ ኢነአሰኔኒ። እለ ርኤነ እንደግም። ዲብ መናበረት ምስለ እማል ወምስለ አይ ሓጀት ማሻአላህ እግል አለቡ ብለነ ድኖሸ። በሰል ሰነውየን እንሸቂ ሸቁልናቱ። ጠማጥም፣ ብርጪቅ፣ ባምየት፣ ዱበት፣ ኩሉ ከዳራት እንወዴ፣ ኩሉ ሙስም ቱ ደረጀ። ምን እለ ዐል ሀድ ለዘ ተዋሪብነ እግል ንልከፍቱ። ጃዛም ህሌነ። ዳይመን ምሕነ ከሪፍ ሰበቡ ለፈራህነ አራዲ እንደ ብነ፣ ፈርሀተ ሕሊል ተስክ ለልጸንሐነ። እሎም ሐረስቶት እሎም ክል ከረም እብ ወሓይዝ በዱ ህለው። ላኪን ኖሶም እበ ወዱ ወጅህድ እግል ውሒዝ ባርካ እብ ሰኬታት ወሐጹር ዲብ ልትካሮፎ እተዮም ዲብ ጀራዲን በደ ሰበት ሀላ፣ እስክ ደስቲር ለልልእኮ እቡ ዐደድ ክመ ለትሐዜ ኢኮን። አንፋር ውዛረት ሐርስ ወዐማር እቅትሳድ እት መደት ከረም፣ ደረሰ ዐማር ከረም እበ ምን ወዱ እግሎም ወኬዋታት ዐማር ሸዐብ እበ ምን ሰድዎም ዝያድ ሰርገል ወረክበው። እወ፣ ሕጂ እቲ ቅድም ንሕና ክንጅምር ከለና ብንኡስ ዓቕሚ ኢና ጀሚርናዮ። ሕጂ ግን ሕርሻ ጽቡቕ ንኸይድ ነርና። ኣብ መንጎ ግን ምስዚ ሕጽረት ናይ ነዳዲ፣ ምስዚ ኩነታት ናይ ሱዳን ዘሎ፣ እዚ ሕጽረት ናይ ነዳዲ ስለ ዘጋጠመና፣ ከምቲ ድለ ማይ ንህቦ የለናን። ምክንያቱ ብቁጠባ ጥራሕ ኢና ንህቦ ዘለና። ከምኡ ስለ ዝኾነ፣ ሕጂ እቲ ደድሊ ፍርያት እውን ኣይህብን። ኣብዚ ቁሩብ ሽግር ኣለና። ቃውን ሐብሩ እግል አምር ለአስአላ ሓይስ ሌጣቱ ዐዱ ለአውዓላ ምን ሽፍሩ ትላሉት እድንያ ለትጥዕም ምከራ። ሐልፋ ለቀዳም ግል ዐማር ንዳሌ ከዱረት ግል ትሽነን ወልጥዐም ግንዳሌ እምበልሃ ምን ብና ለሀበትነ ወዓጭምና ኢንዓሬ። ንሕና ሕጂ ነዚኦም እንታይ ኢና ንሕግዝ? ንሓረስታይ ሓደ እቲ ዝጠልብዎ ጠለባት። ጠለባት እንታይ? ሓረስታይ ኩሉ ግዜ ካባና ዝደልዮ፣ ንኣብነት ናይ ማሽነሪ፣ ወይ ናይ መኻዕበቲ እቶት፣ ወይ ናይ ንኻልእ ዝደልይዎ ካብ መንግስቲ ጠለባት መሳልል ኮይንና ኢና ነሕልፎ እቲ ስራሕ። ዕዳጋታት ኣብ ዝረኽቡሉ ከኣ ናብ ማእከል ዕዳጋታት ዝኸዱሉ መንገዲ፣ ዕዳጋታት ኣብ ምንዳይ፣ ናይ መሬት ሕቶ ክመጽእ እውን ከሎ ብተዘማዲ ምስቲ ፍርያቶም ተራኢኻ፣ ምስ ዞባ ብምርዳእ፣ ምስ ካልኦት መሻርኽትና ብምርዳእ ዘሎ ብሓረስታይና ዝቐርብ ጠለባት ኣብ መንጎ ህዝብን መንግስትን ብምዃን ኩሉ ጠለባቶም ዋላ ብዓቕምና ዝከኣል ንገብር ማለት እዩ። ትርበት ክል ወክድ ብዙሕ ስኒን ሐረስካሀ ምን ገብእ፣ እተያማ ዲብ ለውሒት ክምሰል ገይስ ብዙሕ ሰብ ተጃርብ ለሓቁ። ላኪን እብ ሽፍር ወተቅይር ዝርአት ዐመርካሀ ወአረሸትካሀ ምን ገብእ፣ እተይማ መጦሩ ልትወቀል ወዘይድ። ከእሎም ሐረስቶት እሎም ኖሶም ሽፍር እንዴ መህዘው ወሸቀው ዲብ ተቅይር ትርበቶም ልጀህዶ ህለው። ንእክቦ እዚ ጉማማ ኣኪብና ናብ ኮምፐስ ንገብሮ። ጉድጓድ ኣለና ኣብቲ ጉድጓድ ንገብሮ። እዚ ጉድጓድ ቅድም ንቑጽ ንገብር፣ ዳሕራይ ርሑስ፣ ዳሕራይ ድኹዕ ጌርና ንሽፍኖ። ብድኹዕ ምስ ተሸፈነ፣ ማይ ንህቦ፣ ማይ ንገብረሉ። ይወቅዕ፣ ምስ ወቅዐ እቲ ድኹዕ ኣውጺና ኣብቲ ግራት ንጥቀመሉ። ሕጂ ወሳኒ ኣብ ጨው ምጥፋእ ሕጂ እቲ ዝበለጸ ኮይኑ ረኺብናዮ። እሊ ጀራዲን እሊ እግል ለህለ ገብአ ምን ገብእ፣ መዓወነት ኩሎም ጅሃት እግል ተህለ ወጅብ። ጀፈር ሕሊል በርካ ሰበት ገብአ ወሕሊል በርካ ድቁብ ሰበት ገብአ፣ እምበልሁመ ሒለት ረቢ ለከርዐ ሰበት አለቡ፣ ጀርዲን ሀለ እግልዬ እንዴ ቤልካ እግል ትትሃጌ ክቡድ ቱ። ከሐረስታይ መንሱር መዐልም ወሐረስታይ ይዕብዮ ጀራዲኖም ጀፈር ውሒዝ በርካ ሰበት ሀላ፣ ምሰላ ህቶም ወድወ ጅህድ ክል መዋጥን ወመአሰሳት ክምሰልሁመ ፈርዐት ሕኩመት ሰደይት እግል ልውደ እግሎም ለአስትህል። ውዛረት ሐርስ እበ ዐቅማ ክእነ ህሌነ እምብል መጽአነ ትርኤነ። ገሌ ደወ መጽአ፣ የሓጀት ጥሩምባት መጽአ፣ ገሌ መጽአ፣ ቀደም አዳም ትትላከ ከተሀይበነ። እበ ዐቅማ ምስልና አምዕል ወላሊ ምስልና ቱ፣ ሚ ወዴኩም፣ ሚ በጽሐኩም። አስክ ምስልና ጌሰው አካን ሰገን፣ አካን ዊ እግል ልሕዘወነ። ዶዘርመ ናይ ትጃረት ዶል መጽአነ እንደ በጥሮ አስክ ልትከለስ ምስልና ሸቀው። ወሐተ ግሱራም ምነ ባቅይም እበ ዐቅሞም መዐነ። ቃውን ሐብሩ እግል አምር ለአስአላ ሓይስ ሌጣቱ ዐዱ ለአውዓላ ምን ሽፍሩ ትላሉት እድንያ ለትጥዕም ምከራ። ሐልፋ ለቀዳም እግል ዐማር ንዳሌ ከዱረት እግል ትሽነን ወልጥዓም ግንዳሌ እምበልሃ ምን ብና ለሀበትነ ወዓጭምና ኢንዓሬ። እወ፣ እቲ መጀመርታ ብዙሕ ብድሆታት ነይሩ። ሰብ ሓይ የእትውልካ፣ ገለ የእትውልካ፣ ምስቲ ህዝቢ ፈለማይና ስለ ዝኾንና፣ ስለ ደይተላለኻ፣ ቁሩብ ጸገም ነይሩ። ካልእ እንዳ ሓደርና፣ እንዳ ጸናሕና፣ እንዳ ጸናሕና ግን ምስቲ ህዝቢ ተላሊና፣ ከም ኣሕዋት ማይን ጸባን ኮይንና ንሰርሕ ኣለና ስጋ ሕጂ። ንሕና እውን ማይ ክደልዩ ከለዉ ማይ ንቦም፣ ሳዕሪ ክደልዩ ከለዉ ሳዕሪ። ነዚ ሕጂ ከምዚ ንብሎ ዘለና ኣብቲ ናይ ምርግጋእ ናይ ቁጠባዊ መዳይ ክንሪኦ ከለና፣ ከም ንሪኦ ዘለና ዓቢ ታራ እዩ ዘለዎ ውሕስነት መግቢ ምርግጋጽ፣ ብፍላይ ዕዳጋታት ንምርግጋእ። ሓረስቶትና ምስቲ ዘለዎም ብዙሕ ጸገማት፣ ጸገማት ናይ ነዳዲ ኣሎ፣ ናይ መፍረይ እቶት ኣሎ፣ ናይ ማሕረስ ክብሪ ኣሎ፣ ናይ ሸቃሎ ኣሎ፣ ኩሉ ተደማሚሩ፣ ምስዚ ዘለዎም ክሳራታት ውሕስነት መግቢ ንምርግጋጽ ብዙሕ እዮም ዝሰርሑ። ድገ ከም ንፈልጣ፣ ባናና እንተ ኢልካስ ንኡስ ዞባ ድገ እዩ። ተኽረረት፣ እዘን ከባቢታት፣ ግርጅናይ፣ ዓዲ ሸኽ ኣልኣሚን፣ ከምኡ ዝኣመሰላ ከባቢታትና፣ እተን ሸውዓተ ከባቢ ኣብ ውሕስነት መግቢ ባናና ንብሎ፣ ልክዕ ዕዳጋታት ኣስመራ፣ ካብ ኣቑርደት፣ ከረን ዘሎ ዓቢ ታራ እዩ ዝጻወት። ብልዑል ከባቢ 700 ሄክታር ዝኸውን ዓመታዊ እዩ ዝዝራእ ናይ ባናና። ካልእ ኣብ ኣሕምልቲ እንተ ርኢና እውን፣ እዚ ሽጉርቲ፣ ኮሚደረ፣ ኣብ ግዜ ወርሒ ሓደ ክልተ ዘሎ፣ ካብኡ ሓሊፍና እውን ኣብቲ ጣፍ ዝበሃል ኣብ ከበሳታት ጥራይ ከማን ዝፈሪ ነበረ። ኣብዚ ሕጂ እዋን ኣብ ኣፊምቦል ብጣዕሚ እዩ ዝፈሪ ዘሎ። እዚ ኸኣ እቲ ዕዳጋታት ናይ ጣፍ ንሂርዎ ዝነበረ ድሮ ጎዲሉ ናብ 2500ን 3000 ጎዲሉ እዩ ዘሎ። ልክዕ እቲ እዚ እንታይ ማለት እዩ? ዕዳጋ እዩ ዘሎ እምበር ሓረስታይና ናይ ምፍራይ ተኽእልኡ ልዑል እዩ ማለት እዩ። ስለዚ ብኡ መጠን ከኣ ዕዳጋ እንድሕር ተፈጢሩሉ እዚ ሓረስታይ እዚ ውሕስነት መግቢ ንምርግጋጽ ዓቢ ታራ እዩ ዘለዎ። ውሕስነት መግቢ ክንብል ከለና ጥራይ ኣብ እኻል ጥራይ ኣይኮና ንብል፣ ኩሉ ተዛማዲ፣ እዞም ሓረስቶትና ሓደ ኣብቲ ናይ ኣሕምልቲ፣ ካልኣይ ኣብ ፍረታት፣ ካልእ ኣብዞም ናይ ዘርኢ ከም በዓል ዕፉን፣ ጣፍ፣ ብተዛማዲ ከኣ ኣብ ምፍራይ እንስሳታት እውን ኣብቲ ዝገብርዎ ኣስተዋጽኦ፣ ምኽንያቱ ኩሉ ሓረስታይ ጎድኒ ጎድኒ እቲ ዝገብሮ ናይ ልምዓት ኣሕምልትን ፍረታትን መግቢ እንስሳ እውን ይዘርእ እዩ። ኣብኡ ከኣ ዝፈርያ ኣባጊዕ ንዕዳጋ ዝኣትዋ፣ ከብቲ ንጸባ ይኹን ንስጋ። ስለዚ ብሓፈሽኡ ክረአ ከሎ ኣብቲ ዝገብርዎ ውሕስነት መግቢ ምርግጋጽ። ውሕስነት መግቢ ንሰብን ንጥሪትን ማለት እዩ። እሊ ሐረስታይ እሊ ከረም እብ ግዲዳ ውሒዝ ባርካ ዲብ ልትካረፍ ለአከርም። ለውሒዝ እምበል ለወድያ መደረት ወቀደም እላ ለአጅረዩ ዲቡ ደረር ክቡድ ምንማቱ፣ እግለ ጀራዲን ላኪን ዝያድ ውሱክ ትርበት ወሽፍር ሰበት ለህይቦ ናፍዖመ ሀለ ምን እምብል ምን አማን ለሬመ ኢኮን። እግል ከርዐቱ ሄኒ፣ እት ደዋይሕ እርድ እንዴ ዋዝዐ ወቃትረ እንዴ ወዳ ዕጨይ ዲብ ተክል ወዕጨይ ዲብ ለዐቅብ እስክ እላ ዐደድ መቅደረቱ ሸቀ ሀላ። ሕራይ ብቀዳምነት እዚ ከምዚ ንርእዮ ዘለና ኣብ ገማግም ሩባ ባርካ ናይ ወነንቲ ጀራዲን ኢና ዘለና። ሓደ ካብቶም ሓረስቶትና ናይ ኣብነታዊ ሓረስታይ ኣቶ መንሱር መዓለም ብማሕበር ሕርሻ ዓርኮብ ኩባይ ተኽረረት ዝፍለጥ ጀርዲን እዩ ማለት እዩ። ሕጂ ከም ንፈልጦ ጀራዲን ናቲ ናይ ንኡስ ዞባ ድጌ ካብ ሩባ ኣቕበር መናዕ ክሳብ ኣፊምቦል ዝርጋሕ እዩ። ኩሉ ግዜ እዚ ገማግም ሩባ ባርካ እዩ ተቐኒትዎ ዝሓልፍ። ሩባ ባርካ ከኣ ከም ንፈልጦ ካብ ላዕሊ ኣትሒዙ ብዙሓት መገብቲ ሩባታት ዘለዎ ስለ ዝኾነ ሓደገኛ ሩባ እዩ ብተፈጥሮ። ሕጂ ቀጻሊ እቶም ቁጠባዊ ኣገዳስነት ዘለዎም ዓርኮብኮባያት እቶም ናይ እቲ ከባቢ ዝነበሩ ብተደጋጋሚ ብዘይግዱሳት ሰባትን ብውሕጅን በሪሶም ስለ ዝጸንሑ፣ ሕጂ ከኣ ንዕኦም ዳግም ንምሕዋዮም ኣተኲርና ንሰርሖ እንታይ እዩ? ናይ ዳግመ ምግራብን ሕዛእትታት ምፍጣር ኣገድመ ሩባ ባርካ እዩ። ሕጂ እቲ ከም ቁጠባዊ ልምዓት ወይ ከም ምምሕዳር ንገብሮ እንታይ እዩ? ኣብ መንጎ ህዝብን እቶም ወነንቲ ሓረስቶትን ኮይንና ዝጠፍእ ዘሎ ሓመድና ኣክንዲ ብዓመት መጸ ብውሕጅ ዝኸውን ከመይ ጌርካ ይፍወስ? ንኣብነት፣ ኣብ ዝሓለፈ ግዜያት፣ ኣብ 2018 20 ብዝነበረ ልዕሊ ንቡር ማይ ዝሃርሞ ዝነበረ፣ ዝዓቐን ምስ መልአ፣ ኣብዞም ከባቢ 18 ዝኾኑ ሓረስቶትና ውሕጅ ምስ ኣጋጠመ፣ ዕልቕልቕ ምስ ኣጋጠመ፣ ማሽነሪ ኣምጺእና ብኩሌን ሓገዝ ምግባር፣ ህዝቢ ናይቲ ከባቢ ተኽረረት ብምውዳብ ጽገና ክንገብር ፈቲንና ነይርና። ንሱ ኸኣ ነቲ ዝነበረ ከዝሕሎ ተኻኢሉ፣ ድሕሪኡ እውን ነቶም ኣብቲ ከባቢ ዝርከቡ ሓረስቶት፣ ብፍላይ ተጸለውቲ ናይ ዝኾኑ፣ ኣብዚኣ ከባቢ 18 ሓረስቶት ኣለዉ ተጸለውቲ። እዚ ኸኣ ከባቢ 150 ሄክታር ዝኸውን መሬት እዩ ዝጥቕልል። ነዚኦም ከኣ ወዲብና፣ ኣብዚ ዓመት እዚ ካብ ማሕበር ገንዘብ ብምልቃሕ፣ እቲ ማሕበር ከኣ ካብቲ ዝረኽብዎ ፍርያት ቆሪጹ፣ ኣስታት 250 ሽሕ ዝኸውን ገንዘብ ናይ 85 ሰዓት ዶዘር ሰዓታት ብምግባር ነቲ መሬት ከም ዝጅረፍ ጌርና። እወ፣ ስራሕ፣ ንሕና ብዙሕ ዲና ሸቃሎ ነስርሕ። ሕጂ ንኣብነት፣ ኩንትራት እየን ዝሰርሓ እምበር፣ 30 ዝኾና ኣዋልድ ኣለወን ናይ ሽጉርቲ ዘጽርያ። ካልእ ቀወምቲ ሰራሕተኛ ግን ክንረክብ ኣይከኣልናን። ኣይትረክብና። የለን ሸቃለ። ሓደ ክሳይ ደይ ኣገልግሎት ደይወደአ ወይ ደይተጠየሰ ከነስርሕ ኣይንኽእል ኢና፣ ከምኡ መምርሒ ስለ ዝመጸና ማለት እዩ። ሕጂ ዝኾነ ኣይንስርሕን ኢና፣ መጺኦም ከኣ እቶም ዝርካቦም ናራ ገለመለ መጹ ዓበይቲ ሰባት ብኡ ጌርና ዛባረ ንገብሮ ነዚ ባናና። ሚኒስትሪ ሕርሻ እንታይ ይሕግዙ? እወ፣ እቲ ቅድም ጽቡቕ ይሕግዙና ነይሮም እንድዮም። ሕጂ ግን እንታይ እሞ ኣሎ፣ መድሃኒት ገለ ይህቡና፣ ቁሩብ ኣዕጋቢ ኣይኮነን እምበር ይሕግዙና እዮም። መጺኦም እውን ይከታተልዎ፣ ይርእይዎ እዮም። ግን እቲ ቀረብ የለን። ኮንሽመ የለን፣ መድሃኒት የለን፣ ብውሕድ ዓቐን እዩ ዝመጽእ። ሕጂ ንሕና ካብ ሱዳን እናምጻና ኢና ንጥቀም ነርና ቅድሚ ሕጂ። ካብ ሱዳን ኣምጺና ኸኣ ኣፍልጦ እውን የብልናን። መብዛሕትኡ እቲ ሓረስታይ፣ ገለ ሓረስቶት እኳ ኣለዉ ኣፍልጦ ዘለዎም፣ ግን እቲ መድሃኒት ኣብ ደይ መዓሉ እዩ ይውዕል። ሕጂ እቶም ሓሳኹ ንባዕሎም ክሮኒክ እናኾኑ ይኸዱ። ይለምድዎ ነቲ መድሃኒት። ሓደ ሓሳኻ ናቱ መድሃኒት ክትፈልጦ ክትክእል ኣለካ፣ ክትቀትሎ። እዚ ሽግር ኣለና። ሕራይ፣ ቀንዲ ብድሆታት ናይዚ ጀራዲን እንታይ እዩ? ቀንዲ ብልጫታት ከ እንታይ እዩ? ክልቲኡ ኣወዳዲርካ። ብድሆታት ከምዚ ዝበልኩኻ፣ ሕጽረት ነዳዲ፣ ሕጽረት ኮንሽመ ኣለና። ሕጽረት ሰራሕተኛ እውን ኣለና። ብልጫታት ግን ንሕና ፍሪና ነቲ ህዝብና እንድሕሪ ኣቕሪብና፣ ቀረብ ባናና እንድሕሪ ቀሊብናዮ፣ ሽጉርቲ እንድሕሪ ቀሊብናዮ፣ እዚ ሓደ ዕግበት እዩ፣ ብልጫ ንሓስቦ ንሕና። ኣብ ዕዳጋታት? ዕዳጋታት ክሳይ፣ ከም ዕዳጋ ባዕሉ እዩ ዝዛረብ፣ ባዕልኻ ከተኽብሮ ኣይትኽእልን ኢኻ፣ ክትሕስሮ እውን ኣይትኽእልን ኢኻ። እንድሕር ጠለብ ኣለዎ ይኸብር፣ እንድሕር ጠለብ ደየለ ኸኣ ይሓስር። ብኡ ኣንጻር እዩ ድኸይድ። ሕጂ እቲ ፍርያት ናትኩም ኣብ ሓደ ወቕቲ ኮይኑ፣ እወ፣ እቲ ክላይመት እንድዩ። ሕጂ ንኣብነት በዓል ኮሚደረ ኣብ ሓደ ግዜ ጥራሕ ኢና ክነፍሪ ንኽእል። ካብ ወርሒ 9 ስጋዕ ወርሒ 3 ዘሎ ግዜ ከነፍርዮ ንኽእል ኢና። ቅድሚኡ ግን እቲ ክላይመት ኣይቅበሎን እዩ። ከምኡ ስለ ዝኾነ ሕጂ እቲ ሓረስታይ ኩሉ ብሓንሳእ ዘርእ፣ ብሓንሳእ ከኣ ወድቕ። ኣብ መጠረሽታ ክተመሓላልፍዎ ትደልዩ መልእኽቲ እንድሕር ኣሎ? እወ፣ ንሕና ነመሓላልፎ ንደሊ መንግስቲ ክሕግዘና ኣለዎ። ነዳዲ ክህበና ኣለዎ። ክንሰርሕ፣ ህዝብና ክንቅልብ፣ ዕዳጋ ከነረጋግእ እንተኾይና እኹል ነዳዲ ክወሃበና ኣለዎ። እዚኣ ድላው ኣነ ካልእ ደልዮ ነገር የለን። ካልእ ብዛዕባ ናይ ኮንሽን ገለመለ ባዕልና ክንውዶ ንኽእል ኢና። ብድኹዒ ድዩ፣ ብኮምፖስት ድዩ ገለ ጌርና ክንገብር ንኽእል ኢና። ኣብ ነዳዲ ግን ብዙሕ ሽግር ኣለና። ሕራይ፣ ሕራይ፣ ኣኔለ። ሐረስቶት ድጌ ምስል ሓለት ጀው ለናስበ ዝርአት ሰበት ዘርኦ፣ እት እተዮም እት ንውዕየት አውመ ዐውል ለለመጽኦ ምንመ ሀላ፣ ህቶም ላኪን እተዮም ምስል ሰበት መጽእ ዝያድ ደረር ገብእ እቶም ሀላ። እምበል እሊ እግል ጃዝ ለገብእ ወላ ሐቴ አለቦምኒ። በዲር ጃዝ ምን ድወል ግዋሬ እብ ገበይ መሀረባት መጽኦም ሰበት ዐላ፣ ወላ ሓለት እትሊ ወክድ እሊ ክመ ናይ በዲረ ሰበት ይህሌት፣ ሐቴማ ህሌት እግሎም አለቡ። መሕበሮም ህኒ ሕኔት እት አስመረ እንደ ገሳ መሕበር ብነ ልብል፣ እት ድጌ እንደ ጌሳ ሓለት አንፋሩ እግል ልቃይም ዋጅብ ቱ። እወ፣ ሕጂ እቲ ድፈርዮ ኣብ ዓበይቲ ግራብ እንድሕሪ ኮይኑ፣ ለሚን ኣራንሺ ክኸውን ይኽእል እዩ፣ ግን ሃሩር ስለ ዝኾነ ቀጠልያ እዩ ድኸውን። ሕጂ ቀጠልያ ስለ ዝኸውን ኣብ ዕዳጋ ተኣሽሙ የብሉን። ሕጂ ኣራንሺ ጀሚርናዮ ነርና፣ እቲ ብቐደም ገዲፍናዮ። ፓፓያ እውን ንገብር ነርና፣ ኣብ ወርሒ 6 ካምሲን ስለ ዝመጽእ የውድቖ ኮይኑ፣ ዓቕሚ ይብሉን ኮይኑ። ሕጂ እሱ ኸኣ ገዲፍናዮ። ሕራይ ኣብ ምንታይ ኣተኲርና? ኣብ በርበረ፣ ኣብ ባናና። ቀዳማይ ባናና እዩ ሕርሻና። ድሕሪኡ እቲ ተረፈ መሬትና ኸኣ ኮሚደረ ኣብ ወቕቲ፣ እቲ ወቕቲ ክመጽእ ከሎ ማለት እዩ። ሽጉርቲ ናይ ክረምቲ ቁሩብ ሕይል ይብል እዩ፣ ጸሃይ ገለመለ ስለ ዘበርትዓካ። ሕጂ ናይ ክረምቲ ተጌርካ ኸኣ ቁሩብ ዋላ ኣብቲ ዕዳጋ እውን ይሕግዘካ እዩ። ሕጂ ናይ ክረምቲ ሽጉርቲ ንገብር። ባምያ፣ ኣስወድ፣ በርበረ። ሸዐብካ ኣስባታ ምድር ምብላሱ ወቃዩ። ሸዐብካ ኣባራት ፍትኩለ ረሒብ ተርፋኖ ካይ ምን ደብር ወዓሪብ ሕበር ተሓወላ ሒሳስ ወመዓር ወሐሊብ። ቃውን ሐብሩ ግል ኣምር ለሰአላ ሓይስ ሌጣቱ ዐዱ ለአውዓላ ምን ሽፍሩ ጽላሉ ትድንያ ለትጥዕም መከራ። ሐልፈ ለቀዳም ግል ዐማር ንዳሌ ከዱረት ግል ትሽነን ወልጥዐም ግንዳሌ እምበልሀ ምን ብና ለህበትና ወዓጭምና ኢንዓሬ። አባይ ወርኤካ ለአምዕል ሰከዩ፣ ሀጋ ከም ቅራር ሀጋ ለዐርቀዩ፣ ሸዐብካ አስባታት ምድር ምብላሱ ወቃዩ። ሸዐብካ አባራ ፍትኩለ ረሒብ ተርፋኖ ካይ ምን ደብር ወዓሪብ፣ ሕበር ተሓወላ ሒሳስ ወመዓር ወሐሊብ። ቃውን ሐብሩ ግል ኣምር ለሰአላ ሓይስ ሌጣቱ ዐዱ ለአውዓላ ምን ሽፍሩ ጽላሉ ትድንያ ለትጥዕም መከራ። ሐልፈ ለቀዳም ግል ዐማር ንዳሌ ከዱረት ግል ትሽነን ወልጥዐም ግንዳሌ እምበልሀ ምን ብና ለሀበትና ወዓጭምና ኢንዓሬ።